ตายาได้นี่ดินี่มามองกูมาเดียว58ลันสตูกัสชิยาโกยาชิโลลาบาเดမောင်ကူမရဲ့အဓိကအတ္တမူဝန်ကြောင့်ကတော့ပလင်းကုံအိတ်ခွန်တွေကောက်ပြီးတော့မှအတ္တမူဝန်ကြောင့်ပြူလာပဲဖြစ်ပါတယ်။ဟာစတူဒီယိုကလပ်စီပဲဟာတကယ်စတူဒီယိုကလပ်စီပဲဟေးဒီမှာချင်းတွေလောက်ကြတာအောင်မီတွားတာလားကြီးပဲငါလဲတွားမယ်ကွာအောင်မြင်အောင်လုပ်မယ်ကွာလာစမ်းအကိုအေးထိုင်လေအကိုညီလေးတွေတရှင်းလို့ရှင်တော့ဟာညီရတာဗောအကိုရှင်မှာအုံကြီးလို့ရတယ်ကာဝါဆောင်းလို့ရတယ်ကွန်မရှယ်လေးလို့ရတယ်အစားပြေကွာမျိုးစင်းနဲ့ပတ်သက်တာအကုန်လို့ရတယ်ညီရဲ့မင်းမဲ့ဗျာကျွန်တော်ကလောဆယ်ဗျာအော်ရေတံမှုဖို့နဲ့အေးမှုဖို့နဲ့နိုင်ပြီးမှရောင်းမှုမှဗျာရတဲ့ပတ်စံလေးနဲ့ကိုကွာကိုရက်နေနေတာဗောအနောက်ကပံပိုးပေးရမိပါရည်ชิโร่นี่มาง่าชาเนี่ยดิลูกกองนี่เว้ยดิลูกกองนี่ง่าปิ้วซุเมปิ้วถอมเมปิ้วรู้สิงกว่าบาญามีดีไอไปขอพี่ปิ้วพี่ออกมาดิกองเนี่ยออมเมเมกว่าง่าเลยนี่ดาตะคู่รอยောက်ตามเฮ้ยอ๋องเอ้ยลงเมเฮ้ยอ๋องทะชิ้นซัดลงเมสรุษิงนี่ตีอ่ะมาก็ดิมิวสิกเนี่ยปะทะดิอ่ะอายตีตีอ่ะหมอกว่าดิซาดาบานี่ดิไลน์นี่ไม่รู้ไลน์เนี่ยแล้วก็สิมาอันของดิก็คําชี้ยี้ทาอยู่ว่าดูว่าดิชาไม่ได้ดิชาไม่ได้เลยเรกูว่าไม่ชาไม่ได้ตึกว่าแล้วตรงนั้นเนี่ยเลยสุดท้ายชิ้นนี่ก็อารมณ์ฟรีกုံลงไปมากว่าเสียจังนี่เอ้ยสิออมเมนตั้วสิยาโอเคพี่อ่ะกูคุณีบองเสียจะเสียจังนี่อ๋อนี่ตัวกูอ่ะมาบีบุ๊กซีซั่นอ่ะว่ะอะห่าก็จาซีคลับปอนดีชาซ้อมใหม่เลยว่ะนี่ชนะทางนี่ไม่ละไม่ละนี่ไม่ละไม่ละเอาไม่เดี๋ยวกูอีฮะใจเดียวพี่อ่ะใจเดียวจะซ้อมเลยพี่อ่ะกูอีซ้อมใหม่ซ้อมใหม่นี่พี่อ่ะชินบอกว่ากูอ่ะมาพี่โอ้บาญ่าส่องเลยกว่าทีละอ่ะแล้วกูว่าชินเนี่ยเราไม่ပြောหรอกบาจองแล้วไม่ดีอ่ะไอ้ละเมียวสัดส่งกว่าอ่ะแล้วอีแช่ๆเป๊ะๆสุเป๊ะๆสุเป๊ะๆเนาะกูตะแช่ๆช่วยมั้ยนี่เนาะโอเคชินบอกว่าบาจองแล้วไม่ดีไม่เอาไม่เอาอะหมูนี่มาอะหมูแล้วกูตื่นมั้ยกว่าမဟုတ်သေးဘူးညီဒီနေ့လဲဆိုလို့ရှိရင်၈ရက်ရှိပြီကွာဒီလား၈ရက်ရှိပြီညီအခုချိန်ဒီမဟုတ်သေးဘူးเนาะပြန်ဆိုရအောင်ပြန်ဆိုရအောင်ညီเนาะโอเคโอเคကောင်းတင်ကောင်းတင်နေပြီเนาะညီလေးเนาะ၈ရက်အောင်ရှိပြီကွာเนาะကောင်းတင်နေပြီเนาะအခုစမစပြန်ဆိုမယ်ညီโอเคโอเคစိတ်မပြည့်နဲ့เนาะโอเคကဲသူပြောတာဘာကြောင့်လဲဒီရှင်မီတော့ဆိုတော့ဗီဒီယိုမှာကဘာဒီ recording ဖမ်းတဲ့အချိန်မှာညီကောင်းကောင်းလေးဖြစ်မှရမှာအခုလိုဝင်နေညီအဆင်ပြေဘူးเนาะညောပြန်ဆုံးပြန်ဆုံးလို့ဆိုတာဟောအင်ညီလာနဲ့တော့ပဲကွာလာထိုင်နေအကိုအင်ညို့ကိုရည်ရည်ပြောချက်ရှိရွာရအောင်ဟုတ်လားညီပြောချက်ရှိရဆိုတာကထွေထူးတော့မဟုတ်ပါညီဆိုရလည်းကောင်းတယ်အခုကဒီညို့ကို train လာတာ10ရက်လောက်ရှိပြီကွာ share မှာညီမအထူးကြမှုတချို့တလေရောရှိရွာမြေကိုညို့ကိုအချက်တစ်ခုပေးခြင်းတယ်အဲ့ဒါပါလဲဆိုလို့ရှင်ညီအရင်လိုပဲအမိုက်ပြန်ကောက်ပါလား